ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܒܒܐ ܘܒܪܘܢܐ ܘܪܘܚ ܩܘܕܫܐ ܠܥܠܡܝܢ، ܐܡܝܢ. ܫܠܡܐ ܘܫܦܩܬ ܥܡܘܟܘܢ ܟܠܘܟܘܢ ܡܘܚܒ̈ܐ ܐܚܘܢܘ̈ܬܝ. ܒܬ ܐܬܚ ܩܐܠܘܟܘܢ ܒܚܕܒܫܒܐ ܩܕܡܝܐ ܕܨܠܝܒܐ ܘܕ4 ܕܐܝܠܝܐ ܕܙܘܝܚ ܠܢ ܥܐܕܐ ܕܨܠܝܒܐ. So ܒܫܪܐ ܥܒܕܐ ܝܢܐ merch ܨܠܝܒܐ، ܚܕܒܫܒܐ ܕܨܠܝܒܐ، ܘܡܪܝ ܐܠܝܐ ܥܒܕܐ ܝܢܐ merch ܡܘܕܠܐ، ܒܚܝܘܕܐ ܝܢܐ ܡܘܕܠܐ، ܒܚܕܐ ܨܘܪܬܐ ܪܒܐ ܫܦܝܪܬܐ ܕܡܕܘܥܐ ܝܠܗ ܥܠ ܐܬܝܬܐ ܕܡܪܢ ܕܐܟܝ ܒܬ ܗܘܝܐ ܗܘܐ، ܕܒܚܙܐ ܩܕܡܝܬܐ ܐܠܝܐ ܒܬ ܐܬܐ، ܐܠܝܐ ܘܚܢܘܟ ܒܬ ܐܬܝ، ܚܪܬܐ ܒܚܙܐ ܢܝܫܢܩܐ ܕܒܪܘܢ ܐܢܫܐ ܗܘ ܕܝܠܗ ܨܠܝܒܐ، ܚܪܬܐ ܒܚܙܝܬܘܢ ܒܐܬܝܐ ܝܠܗ ܚܕܒܫܒܐ ܕܡܘܫܐ، ܐܝ ܕܝܠܗ ܗܡܢܬܐ ܕܐܢܝ ܕܝܢܐ ܦܝܫܐ ܡܢ ܒܢܝ̈ ܝܣܪܝܠ ܒܡܫܝܚܐ، ܘܚܪܬܐ ܐܝܬܠܢ ܩܘܕܫ ܥܕܬܐ، ܐܝ ܕܡܪܢ ܒܓܡܥ ܠܗ ܟܠܗ ܥܕܬܐ ܘܡܣܩ ܠܗ ܥܡܗ ܓܘ ܐܘܪܫܠܡ ܫܡܝܢܝܬܐ ܕܚܝ̈ܐ ܗܠ ܐܒܕ ܐܒܕܝܢ. So، ܚܕܒܫܒܐ ܩܕܡܝܐ ܕܨܠܝܒܐ ܘܕ4 ܕܨܘܡܐ ܕܡܪܝ ܐܠܝܐ، ܨܘܡܐ ܝܠܗ ܣܒܒ ܡܪܡܝܬܐ ܕܪܙܐ ܫܪܘܝܐ ܝܠܗ ܡܫܒܚ ܠܡܪܝܐ ܬܫܒܘܚܬܐ ܚܕܬܐ، ܐܝܟ ܕܐܡܪܢ ܫܘܚܠܦ ܠܗ ܡܢ ܫܒܘܥܐ ܕܥܒܪܗ ܡܢ ܥܐܕܐ ܕܨܠܝܒܐ. ܚܪܬܐ ܥܘܢܝܬܐ ܕܩܢܟܐ ܚܙܐ ܫܘܦ ܩܠܐ ܫܘܪܐ ܠܗ ܫܚܠܘܦܐ ܒܚܕܝܐ ܕܡܪܝܐ، ܘܗܕܟܐ ܝܠܗ ܩܠܐ: ܡܫܒܚ ܒܡܪܘܡܐ ܠܡܪܝܐ، ܨܠܝܒܐ ܥܡܪ ܒܡܪܘܡܐ، ܫܝܢ ܥܘܡܩ̈ܐ ܬܚܬܝ̈ܐ، ܕܪܘܡܐ ܠܐ ܣܢܩ ܥܠ ܫܝܢܐ، ܫܝܢ ܡܪܝ ܠܒܢܝ̈ ܐܢܫܐ، ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܒܕܪܟ ܩܝܡܢ ܣܓܘܕܟ ܘܚܕܝܢ ܓܘܣܐ ܒܨܠܘܬܐ. ܙܘܕܢ ܒܘܪܟܬܐ ܡܢ ܒܝܬܟ ܡܠܐ ܥܘܕܪܢܐ. ܐܡܝܢ. ܚܒܪ̈ܢܐ ܪܒܐ ܒܣܝܡ̈ܐ. ܚܪܬܐ ܐܝܬܠܢ ܫܘܪܝܐ، ܗܪ ܐܝܟ ܕܚܕܒܫܒܢ̈ܐ ܘܙܘܡܪܐ ܙܐ، ܐܘܢܓܠܝܘܢ ܕܡܬܝ ܝܠܗ، ܩܦܠܐܘܢ ܕ4 ܘܩܦܠܐܘܢ ܕ5، 4 ܒܫܪܘܝܐ ܝܠܗ ܡܢ 1 ܗܠ 12 ܘ5 ܡܢ 1 ܗܠ 17. So ܫܩܠܐ ܝܢܐ ܡܢ ܬܪܝ ܕܘܟܢ̈ܐ. ܥܘܢܝܬܐ ܕܐܘܢܓܠܝܘܢ ܝܠܗ ܒܩܠܐ ܕܗܫܘܢ، ܗܘ ܕܝܠܗ ܗܘ ܕܒܥܐ ܬܚܪ ܣܢܝ ܝܠܗ ܬܠܝܬܝܘܬܐ ܕܒܒܐ ܘܒܪܐ ܡܗܝܡܢ̈ܐ ܟܐܢ̈ܐ ܘܐܒܗ̈ܬܢ ܩܕܡܝ̈ܐ، ܐܘܐ ܝܠܗ ܩܠܐ ܕܗܫܘܢ. ܘܚܪܬܐ ܐܝܬܠܗ ܫܘܒܚܐ ܕܓܢܗ. ܚܪܬܐ ܐܚܘܢܘ̈ܬܝ ܐܝܬܠܢ ܥܘܢܝܬܐ ܕܪ̈ܙܐ ܒܩܠܐ ܕܣܗܕ̈ܐ ܒܪ̈ܝܟܐ، ܘܗܕܟܐ ܝܠܗ ܩܠܗ: ܪܡܐ ܒܟܠ ܐܪ̈ܥܢܐ ܘܡܕܒܚ̈ܐ ܕܩܘܕܫܐ ܩܘܕܫܝܢ، ܡܕܒܚܐ ܘܪܙܐ ܘܩܒܪܐ ܕܒܝܬ ܣܝܡ، ܦܓܪܐ ܕܦܪܘܩܐ ܘܠܚܡܐ ܘܚܡܪܐ ܕܙܕܝܪܝܡ، ܛܘܦܣܐ ܕܡܪܢ ܕܒܩܒܪܐ، ܘܟܗܢ̈ܐ ܐܚܢܘ ܫܕܝܫܘ، ܩܪܒܐ ܥܒܕ ܥܡ ܒܝܫܐ، ܚܢ ܨܐܪ ܛܘܦܣܐ ܕܢܘܚܡܐ. So ܩܠܐ ܕܣܗܕ̈ܐ ܒܪ̈ܝܟܐ ܝܠܗ ܚܕ ܩܠܐ ܕܝܗ، ܟܠܢ ܒܚܫܒܢ ܝܕܥܚ ܠܗ. ܘܚܪܬܐ ܐܝܬܠܢ ܥܪܘܒܬܐ ܩܕܡܝܬܐ ܕܨܠܝܒܐ ܘܕ4 ܕܨܘܡܐ ܕܐܠܝܐ، ܩܠܐ ܕܠܐ ܩܪܝܢܢ. ܐܗܐ ܐܝܬܠܗ ܐܪܒܥܐ، ܬܠܬܐ ܩܠܢ̈ܐ، ܒܠܟܐ ܐܘܦ ܙܐ ܐܝܬܠܗ ܐܪܒܥܐ. ܙܡܪܚ ܚܕ ܬܪܝ ܡܢܗ. ܘܢܫܒܚ ܠܫܡܟ ܠܥܠܡܝܢ، ܫܘܒܚܐ ܠܡܚܝܟܘܬ ܕܗܘܝܐ ܕܒܝܚܘܬܗ ܦܪܩܐ ܠܚܝܢܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܫܘܒܚܐ ܠܡܚܝܟܘܬ ܕܗܘܝܐ ܕܒܝܚܘܬܗ ܦܪܩܐ ܠܚܝܢܐ. ܘܠܡܪܢ ܫܘܒܚܐ ܘܐܝܩܪܐ ܥܠ ܟܠ ܡܢܕܝ ܕܝܠܗ ܝܗܒܠܢ. ܐܚܘܢܘ̈ܬܝ، ܦܪܘܣܢ ܕܐܢܝ video ܕܡܛܝ ܩܐ ܟܠ ܚܕ ܦܪܨܘܦܐ. ܟܠ video ܡܨܠܘܝܐ ܥܠ The Light from the East، ܓܪܒܘܢ ܦܪܘܣܘܢ ܠܗ ܩܕ ܡܛܝ ܩܐ ܟܠܗ ܐܚܘܢܘ̈ܬܝ، ܐܢ ܝܠܗ ܡܠܦܢܘܬܐ، ܐܢ ܝܢܐ ܥܘܢܝܬ̈ܐ، ܐܢ ܝܢܐ ܡܢܕܝܢ̈ܐ ܕܝܢܐ ܐܣܝܪ̈ܐ ܒܬܫܥܝܬܐ. So ܓܪܒܘܢ ܦܪܘܣܘܢ ܐܢܝ video ܩܕ ܡܛܝܐ ܝܘܠܦܢܐ ܩܐ ܟܠܗ ܐܚܘܢܘ̈ܬܝ ܘܦܐܫ ܫܡܐ ܕܡܪܢ ܚܩܝܪܐ ܒܝܘܟܘܢ. ܘܩܒܠܝܬܘܢ ܗܝ ܒܘܪܟܬܐ ܕܡܟܪܙܬܐ، ܕܗܘܝܬܘܢ ܣܗܕ̈ܐ ܩܐ ܡܫܝܚܐ ܒܟܠ ܥܕܢܐ ܡܟܪܘܙܐ ܗܡܙܡܢ ܕܐܠܗܐ ܘܬܫܒܘܚܝܬ̈ܐ. ܣܒܒ ܐܢܝ ܝܢܐ ܐܢ ܡܢܕܝܢ̈ܐ ܒܘܫ ܛܒ̈ܐ ܕܡܨܬ ܥܒܕܬ ܠܗܘܢ share، ܒܘܫ ܩܒܠܬ ܦܘܪܥܢܐ ܐܠܗܘܢ ܡܢ ܡܢܕܝܢ̈ܐ ܕܥܠܡܐ ܒܛܝܠܐ ܕܐܟܝ ܦܪܣ ܘܚܕ ܓܗܐ ܒܚܙܝܐ ܝܬܘܢ ܥܠ ܦܬܘܬ̈ܐ Facebook ܦܝܫܐ ܝܢܐ ܦܪܝܣܐ. So ܓܪܒܚ ܗܡܫܐ ܡܢܕܝܢ̈ܐ ܦܪܣܚ ܠܗܘܢ ܗܘܐ ܡܪܐ ܕܛܥܘܢܝܬ̈ܐ ܘܡܪܐ ܕܦܘܪܥܢܐ ܓܘ ܚܝܘܬܐ ܬܪܝܢܝܬܐ. ܡܪܢ ܒܪܟ ܠܘܟܘܢ، ܬܚܪܝܬܘܢ ܠܝ ܒܨܠܘܬܘܟܘܢ ܒܐܢܐ ܕܝܪܝܐ ܐܘܓܝܢ. ܬܦܩܚ ܒܝܘܟܘܢ ܒܚܠܩܝܬ̈ܐ، ܡܪܢ ܝܗܒܠܢ ܚܝ̈ܐ ܘܚܝܚ، ܐܡܝܢ.